ཡ་ལེ་ནི་ཐོག་མར་གྱི་ཆ་ལ་གཞན་ཕན་བཤད་སྒྲུབ་གླིང་ཟེར་མཁན་གྱི་གཟིགས་མོ་ལྷན་རྒྱས་ཚང་མ་ལ་ཇུ་ལེ་དང་བཀྲ་ཤིས་བདེ་ལེགས་ཞུ་ཅེས་ཤིག་དང་། དེ་ནས་ངེད་རང་ཚང་མ་ལ་ད་ནི་གནས་ཚུལ་ཞིག་ཡ་ནི་རྒྱ་ལ་ཞིག་ཕུལ་ཅེས་ཡོད་ཡ་ལ་ལེ། སོང་པ་སང་ང་དང་ལ་དྭགས་སི་ཕྱོགས་ཀ་ནས་ཡོད་པའི་ཕྱོགས་ཆ་གང་ནས་ག་ཚོད་ཡོད་པའི་ནི་ཆོས་གྲོགས་ཚང་མ་ལ་ནི་ཇུ་ལེ་དང་བཀྲ་ཤིས་བདེ་ལེགས་ཞུ་ཅེས་དང་མཉམ་པོ། དེ་ནས་གཙོ་བོ་གཙོ་བོ་ད་ངེད་རང་ངོ་ལ་ཞུ་ཅེས་སི་ཟུག་པོ་དམིགས་ཡུལ་གཙོ་བོ་ཅི་ཡིན་ན་ད་ང་དག་ས་ང་དང་ཨི་ངའི་ནི་ཅེ་ནལ་ཅིག་ཕེས་ཏེ་ཡོད་དེ་ནོག། གཞན་ཕན་བཤད་སྒྲུབ་གླིང་ཞུ་མཁན་ཅེ་ནལ་ཅིག་ཕེས་ཏེ་ཡོད་ཀྱག། དེ་བོ་རྒྱུ་མཚན་པོ་ཅི་བོ་ཕེས་ཏེ་ནོག་ག་ཕེས་ཏེ་ནོག་ཟེར་མཁན་པོ་ཁྱེར་ཏེ་ནང་དེ་བོ་དེ་རིང་ང་མདོར་བསྡུས་ཅིག་ནི་ཞུ་སྙིང་རྗེ་འགྲོ། དེ་ང་ལ་དག་ས་ངའི་སྔན་མ་ངའི་བི་ཌིའོ་ཅིག་བཏང་ཟེར་དེ་བོ་ཙ་ཅིག་ནི་རིང་མོ་སོང་སོང་ཁ་ལ་ལེ་སྐྱོད་པ་སང་། དེ་ནས་ངེད་རང་ངོ་ལ་ཞུ་ཅེས་སི་རྒྱུ་མཚན་ཅི་ཡིན་ཟེར་ན་ད་ཡུ་ཁྱེར་ཏེ་ན་ད་ང་རང་ཡང་ད་ཡ་རྡོག་རྡོག་ཞིག་ན་ང་དང་ཡ་ནི་ན་ཞ་ཆོས་ཞ་ལ་སྐྱོད་མཁན་ང་དང་ལ་དྭགས་སི་མ་ནི་མ་མང་པོ་ཞིག་ང་དང་ལ་དྭགས་སི་མི་མང་པོ་སྐྱོད་འདུག་ཧ་ལ་ལེ། དེ་དང་དེ་ཅིག་མ་མི་མང་པོ་ཞིག་ང་དང་ཕྱོགས་མང་པོ་ལ་སྐྱོད་འདུག། དེ་ནས་མང་ཆེ་ཅི་འདུག་ཟེར་ན་ད་ཨ་ནི་བཞུགས་སའི་དཀའ་ངལ་ཅིག་ཧ་ལ་ལེ། ད་ཨ་ནི་བཞུགས་ས་ཀ་རུ་ཀ་རུ་ཡོད་འདི་ས་ཁག་ཏོ་ཞིག་སྐྱོད་ན་ཀ་རུ་བཞུགས་ས་ནོག། དག་ས་ང་ཚང་སྡེ་སྲིད་ནང་ནས་ནི་དགའ་ལྡན་ཨ་ནི་འབྲས་སྤུངས་ཨ་ནི་སེ་ར་དགའ་ལྡན་ཟེར་ཏེ་ང་དང་ཨ་ནི་སྡེ་སྲིད་ཆེན་མོ་ཡོད་ན་མེད་ན་གསུམ་ཡོད་དེ་ནོག་ཧ་ལ་ལེ། སོང་པ་སང་། ད་འོ་དེ་སྡེ་སྲིད་གསུམ་ཀའི་ནང་ལ་ད་ང་དང་ཨ་ངོ་སྐྱོད་ཟ་ན་ཨ་ནི་སྐྱོད་ཅེས་སི་ལམ་ངོ་ནི་ཙི་པིག་ཨ་ནི་སོ་མ་དང་པོ་དང་པོ་སྐྱོད་དཀའ་ངལ་མང་པོ་ཞིག་སྐྱོད་འདུག་ཧ་ལ་ལེ། དེ་ག་ནས་མ་བཞུགས་སའི་དཀའ་ངལ་མང་པོ་ཞིག་སྐྱོད་འདུག། སོང་པ་སང་། ད་ང་རང་ཨི་བི་ཌིའོ་བརྒྱུད་དེ་ཅི་ཞུ་ཅེས་ཡིན་ཟེར་ན། ད་ངེད་རང་ཚང་མ་ཨི་ཐོག་ད་ང་རང་ལས་འགུལ་ཆུང་ཆུང་ཅིག་ཕེ་ཅེས་ཡིན་ཧ་ལ་ལེ། སོང་པ་ད་དེ་ཅི་ཡིན་ཟེར་ན། ངེད་རང་ངོ་ན་ནི་བཞུགས་ས་ག་ནས་འདུག། ད་ས་ང་ཅག་ཙོགས་ཅིག་ན་ད་ས་ཨ་ནི་སའུ་ཐི་ཡང་ན་འབྲས་སྤུངས་ཟེར་ཟེར་ན་ང་ཅག་ཡོད་དེ་ནོག། སོང་པ་སང་ཨི་ཙོགས་པོ་ན་ང་དང་ལོ་ཀེ་ཤན་ག་ནས་ག་ནས་ཅི་འདུག། ག་ནས་ཨ་ནི་བཞུགས་སའི་རུམ་པོ་ག་ནས་འདུག། ཨ་ནི་དགོན་པ་ག་བ་མཇལ་ལ་ཆ་དགོས་སོག། ག་ནས་ག་ནས་མཇལ་ཅེས་འདུག། དེ་ལམ་པོ་ག་ཟུག་ཡིན་ནོག། དེ་བོ་དག་ས་ང་དང་རུམ་གྱི་ཙོགས་ཤིག་ཡིན་ན་རུམ་ཡིན་ན་ཨ་ནི་ཨེ་རེན་ཇི་ཡང་ན་གླ་ཙོགས་པོ་ག་ཟུག་ཅིག་ཁྱེར་ནོག། རུམ་ཆེ་ཆུང་ག་ཟུག་ཁྱད་པར་ག་ཟུག་ཞིག་ཀྱག། ག་ན་ཨ་ནི་ངེད་རང་ངོ་ནས་ཧོ་ཊེལ་བོ་ཊེལ་དུ་ཆོས་སྐྱོད་ན་དེ་དོན་དག་ངོ་ནས་ཚད་ཙམ་ཞིག་ཡོད་ཀྱག། ཨོ་ཡིན་ན་ཞུ་ཅེས་སི་དེ་ནས་ངའི་བི་ཌིའོ་དེ་རྟིང་མ་ཡོང་ཅེས་སི་བི་ཌིའོ་ཚང་མའི་ནང་ངེད་རང་ངོ་ནས་བདེན་པ་དེ་ཐོག་ལ་ང་རང་ངོ་ནས་ཨ་ནི་ཕུལ་ཅེས་སི་ངའི་ཡི་ཟུག་འོ་དོ་འབད་བརྩོན་ཅིག་ཡིན་ཡ་ལེ། སོང་པ་སང་དེ་ནས་ངེད་རང་སུ་དང་སུ་ཅིག་ལ་བདེན་པ་ན་ཡོ་བདེན་པ་ན་དེ་ཟུག་གོ་སྟོན་ཅིག་ཡོད་ན། ཨོ་དེ་ནས་ངེད་རང་ཚང་མ་ཨི་བི་ཌིའོ་ཁྱེར་ཏེ་ན་རྒྱ་ལ་ཆོས་ཏེ་ནས་ཤེར་ས་ལ་ཛ་ཞུ་ཅེས་ཡིན། ཅི་ཟེར་ན་ད་ཨི་ཀ་ནམ་རྒྱུན་ཨི་ཀ་ད་སྡེ་སྲིད་ཁག་ན་བཞུགས་མཁན་ནི་ད་དགེ་འདུན་པ་དང་འབྲེལ་བ་ཡོད་མཁན་ནི་དེ་ནས་དེ་ཟུག་གི་མཇལ་མི་རིགས་སྐྱོད་ན་ཁོང་ན་དཀའ་ངལ་ཆེ་དྲགས་ཅིག་ཕལ་ཆེར་ཡོང་མི་རུག། ཡང་ཁ་ཅིག་དེ་ཟུག་སྐྱོད་འདུག། ང་དང་ཨ་ནི་ཡང་ཚོགས་པ་མཉམ་པོ་ཨ་ནི་མཇལ་ལ་མཉམ་པོ་དེ་ཟུག་སྐྱོད་མཁན་ན་དེ་ཟུག་རིགས་ཤིག། ཡང་ཁོ་རང་ཁ་ཅིག་ཡང་ཨ་ནི་སིང་གལ་སྐྱོད་མཁན་ཅིག་འོ་ཟུག་རིགས་ཤིག་མི་འདྲ་བ་གཉིས་སོང་འདུག། དེ་ནས་ཁོང་ཁ་ཅིག་ག་བདེན་པ་རང་ཨ་ནི་ཁ་གྲངས་སྐྱོད་བཏང་པ་སང་དེ་ནས་མ་ནས་འདུག་ས་བཞུགས་ས་ནང་དེ་ནས་ང་དང་མཇལ་ས་ནང་མང་པོ་ཞིག་མ་ནས་དཀའ་ངལ་མང་པོ་ཡོང་འདུག། སོང་པ་སང་ད་ང་དེ་དཀའ་ངལ་མི་ཡོང་ཅེས་པའི་ངེད་རང་ཚང་མ་དང་པོ་ཉིད་ནས་ཨི་བཞུགས་ས་ཨི་ཁ་ནས་ཨི་ཁ་ཨི་ཡོད་ཀྱག། དེ་ཁ་ནས་དེ་ཡོད་ཀྱག་ཟེར་ང་རང་ངོ་ནས་པུ་ར་སིལ་ཆ་ཅོ་ཅེས་ཡིན་ཧ་ལ་ཨི་བི་ཌིའོ་ནང་ལ། སྐྱོད་པ་སང་དེ་ནས་ངེད་རང་ངོ་ནས་དང་པོ་ཨི་བ་གཟིགས་ཏེ། ཨོ་ཀ་ཁ་ཅི་འདུག་ཀ་ཁ་ཅི་མི་རུག་ཟེར་མཁན་པོ་ངེད་རང་ཨི་ཚང་མའི་ནང་པུ་ར་ངེད་རང་གཟིགས་ཉན་ན་ནོག། སོང་པ་སང་ཨི་ཀ་གཟིགས་ཏེ་ངེད་རང་ངོ་ནས་སྐྱོད་ཅེས་ཡིན་ཧ་ལ་ལེ། སོང་པ་སང་དེ་ནས་ངེད་རང་ངོ་ནས་བདེན་པ་རང་ལམ་མི་ནོར་ཅེས་དང་དེ་ནས་ངེད་རང་ཀ་ཁ་བཞུགས་ཅེས་འདུག་ཀ་ཁ་བཞུགས་དགོས་སོག་ཟེར་མཁན་པོ། དེ་ནས་ངེད་རང་དེ་དང་ཨི་ཟུག་ངེད་རང་ངོ་ནས་ཟུག་དེ་ནས་ཁ་ཐུག་འབྲེལ་བ་ཅོ་ཚེ་ན་དག་ས་ངའི་ཨི་ནང་ནས་ཅི་ཀྱག་ཟེར་ན་ཇོན་བ་ཊན་ཟེར་མཁན་ཅིག་ཀྱག། ངེད་རང་ངོ་ནས་དེ་བོ་ནན་ཏེ་ང་འབྲེལ་བ་ཅོ་ཉན་ན་ནོག་ཧ་ལ་ལེ། སོང་པ་སང་། དེ་ཁ་ནས་ངེད་རང་ངོ་ནས་ང་ཀོ་མེན་ཚང་ན་འགྲིག་ཟེར་ནོག། དག་ས་ངའི་ཡུ་ཊུབ་ཅེ་ནལ་ན་ཀོ་མེན་ཚང་ན་འགྲིག་ཟེར་ནོག། ཨོ་སོང་པ་སང་དེ་བརྒྱུད་དེ་ངས་ངེད་རང་ངོ་ནས་ཀོ་མེན་ལོག་སྟེ་ངེད་རང་ངོ་ནས་འདུག་ཅི་ཟེར་ན་ང་དང་དག་ས་ཌི་སེམ་བར་ཇན་ཝ་རི་ཕེབ་ར་ཝ་རི་ནང་ལོགས་ང་དང་མ་ནི་མཇལ་མི་མ་ནི་མང་པོ་སྐྱོད་འདུག། སོང་པ་སང་ཁ་ཅིག་གི་དེ་ཟུག་དཀའ་ངལ་མ་ཧྲན་ཏེ་ཡོང་སྲིད་འདུག། སོང་པ་སང་ང་རང་རང་དེ་ཟུག་མང་པོ་ཞིག་ཡ་ཏོ་ཅོས་པིན་ཧ་ལ་ལེ། སོང་པ་སང་། ད་དེ་ཟུག་དཀའ་ངལ་མི་ཡོང་ཅེས་པའི་ངས་མ་ནི་མང་པོ་ལོ་མང་པོ་ནས་བསམ་བློ་མང་པོ་བཏང་སྤིན། སོང་པ་སང་ད་དག་ས་ང་འོ་དོ་ད་ང་རང་ཅེ་ནལ་བོ་ཕེས་ཏེ་ཡོད་པ་སང་ད་དེ་བོ་ཐོག་ངེད་རང་ངོ་ལ་ན་ནི་ལས་འགུལ་ཕེལ་ཅེས་པོ་མ་ནི་མ་རྒྱ་ལ་མ་ལ་མོ་ཆེ་ཆེ་འདུག། སོང་པ་སང་ངེད་རང་ངོ་ལ་བདེན་པ་རང་རྒྱ་ལ་ཕན་ནི་མཚམས་སེ་ང་རང་ཨ་ནི་ཕན་སེམས་ཀུན་ནས་ལངས་སེ་ཅོས་སེན་མ་གཏོགས་ཡང་ཡི་གེ་ཡོང་མིང་སྙན་གྲགས་ཅོ་ཅེས་དང་དེ་ཟུག་རྩ་བ་ཉིད་ནས་མེད། ཡང་ཁ་ཅིག་དེ་ཟུག་དྲན་སྲིད་དང་དྲན་ན་ང་ཅང་ཅོ་ཉན་ན་མ་ནོག། རང་རང་སོ་སོའི་རང་དབང་ནོག་ཧ་ལ་ལེ། མི་ཟེར་མཁན་པོ་ཁ་ཅིག་ཡ་རྒྱ་ལེགས་ཅོ་ན་ཁ་ཅིག་ཡ་སྡུག་ཅག་དྲན་ན་ནོག། ཁོ་རང་བཞིན་ཅོ་ཅེས་ཅོ་ཉན་ཅེས་མི་ཀྱག། སོང་པ་སང་དེ་བོ་ང་རྩ་བ་ཉིད་ནས་མེད། སོང་སང་ང་རང་ཡང་ཀ་ར་ཅན་མི་ཙམ་ཞིག་ག་དེ་ཟུག་གི་ལམ་མི་ནོར་ཅེས་དང་ང་ནི་མཇལ་ས་ངོ་ན་ཏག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 ་ཤེས་ཤེས་སི་འོ་ང་རང་དམིགས་ཡུལ་བོ་ཁྱེར་ཏེ་ནང་དེ་ཟུག་ཞིག་ཡིན། སོང་པ་སང་དེ་ནས་ངེད་རང་ཨ་ནི་དག་ས་ང་ད་ང་ཅག་ཐོག་ཆེ་ན་ད་ཨེ་ནི་ང་ཅག་ལམ་བོ་དག་ས་དུ་སི་ཊི་ཙོགས་པོ་ཁྱེར་ཏེ་ན་ཧུབ་ལི་ཟེར་མཁན་བོ་ཁྱེར་ར་ནོག། ཧུབ་ལི་ཟེར་མཁན་བོ་ན་དེ་ནས་ངེད་རང་ང་བཞུགས་ས་རུམ་ག་ནས་ག་ནས་ཡོད་ཀྱག། དེ་ནས་ཧུབ་ལི་དག་ས་རེལ་ཝེ་སི་ཊེ་ཤན་ན་ཧུབ་ལི་དེ་དག་ས་ཨེ་ནི་ཧོ་ཊེལ་གཉིས་ཀྱི་བར་ལ་ཐག་རིང་ཙམ་ཞིག་ཀྱག། ཀ་ཧོ་ཊེལ་ལ་བཞུགས་དགོས་ས་ནོག། ནམ་རྒྱུན་མི་ཡོང་ཡོང་རྒྱབ་ཁ་གྲངས་ཡོང་ས་ན་ག་ར་སྐྱོད་དང་ཅ་ལག་ཀུན་ག་ར་བོར་ར་ད་ད་ནོག། དེ་ཚང་མ་ངས་ཡིན་ན་ཀུ་ལེ་ཀུ་ལེ་ངོ་ནས་ངོ་ནས་ཨ་ནི་ངོ་སྤྲོད་ཅོ་ཅེས་ཡིན། སོང་པ་སང་དེ་ནས་ཨེ་ཀ་ད་དགོན་པ་ཁོ་རེ་ན་སྐྱོད་ཚར་ཏེ་ན་ང་དང་ཨ་ནི་འབྲས་སྤུངས་ཙོགས་ཅིག་ན་ག་ཟུག་ག་ཟུག་མཇལ་དགོས་ས་ནོག། དེ་ནས་དགའ་ལྡན་ན་ཆ་ན་དགའ་ལྡན་ན་ང་ན་ག་ར་ག་ར་མཇལ་ཅེས་ཡོད་ཀྱག། ཨ་ནི་ག་ར་བཞུགས་ས་ག་ར་ཡོད་ཀྱག། ཨ་ནི་དེ་ཚང་མ་ཨ་ནི་རེ་དང་རབ་དང་ཞུས་ཏེ་དེ་ནས་ང་དང་ སེ་ར་ཙོགས་ཆེ་ན་སེ་ར་ཁོ་རང་ཡང་ང་ཏང་རུམ་ཙོགས་བཞུགས་ས་ག་ནོ་ཀྱག། དགོན་པ་བཞག་ས་ག་ནས་ག་རུ་ག་རུ་བྱ་ར་ཆ་དགོས་ས་ནོག། འོ་དེ་ཚང་མ་ཡི་ཀ་ང་ནས་གསལ་བཤད་ཞུ་ཅེས་ཡིན། ང་རང་ཚང་མ་དེ་ཐོག་ལ་ངས་ཡབ་ཞུ་ཅེས་ཡིན། ང་རང་ངོས་ནས་པུ་ར་འབད་བརྩོན་ཞུ་ཅེས་ཡིན་ན་ར་ལེ། སོང་པ་སང་ཨི་སྔན་མའི་བི་ཌིའོ་བོ་ན་ང་རང་ཙིག་ཕུལ་པིན་དེ་མ་ནས་རིང་མོ་སོང་སེ་འདུག། སོང་པ་སང་ཐུགས་དགོངས་པ་རྩ་བ་ཉིད་ནས་མ་ཚུགས། སོང་པ་སང་དེ་བི་ཌིའོ་ཁྱེར་ཏེ་ན་ངས་ཐེ་ན་ད་ར་ལེ་དག་ས་ཨི་ཀ་ནས་ང་རང་ངོས་ནས་སུ་མ་ཕུལ་ལ། དེ་ཟེར་ན་ཨི་ནང་ན་ང་རང་རྡོག་རྡོག་བཅོས་ཏེ་ང་རང་ངོས་ནས་སྟབས་བདེ་མོ་བཅོས་ཏེ་འོ་དོ་འོ་ཟུག་ཅིག་བཅོས་ཏེ་ཡིན། སོང་པ་སང་འོ་དེ་ཞིག་ཞུ་ཅེས་ཡིན། དེ་མ་གཏོགས་ཞུ་ཅེས་མི་རུག། དེ་ནས་ང་རང་ངོས་ནས་ཙམ་ཞིག་ཅིག་ཉན་མཁན་ནི་རྒྱབ་སྐྱོར་ཚང་མ་ཕུལ་ཅེས་སི་ཀོ་ཤིས་ཞུ་ནི་ཡིན། ང་རང་རང་ནང་ཁ་པ་ཟེར་མཁན་པོ་ཨི་ཀ་ནས་རྩ་བ་ཉིད་ནས་མེད་དེ་ནོག། ང་རང་ཡང་བསླབ་པ་སློབ་གཉེར་གྱི་ཚུལ་གྱིས་ཨི་ཀ་འདུག་སེ་ཡོད་དེ་ནོག། ཡིན་ནའང་དེ་ཟུག་མི་མང་པོ་ཞིག་ང་རང་དཀའ་ངལ་ཡོད་མཁན་མང་པོ་ཞིག་མཉམ་པོ་ཨ་ནི་ཐུགས་ཀ་གཅིག་པོ་ནང་ད་ང་རང་འཆར་གཞི་ཁྱེར་ཏེ་ནང་གཙོ་བོ་ཁྱེར་ཏེ་ནང་ད་ཨི་ན་བི་ཌིའོ་བཀོད་དེ་ནི་ནང་ང་རང་ཚང་མ་ནི་རྒྱབ་སྐྱོར་ཞུ་ཅེས་སི་ང་རང་ཡང་འབད་བརྩོན་ཞིག་ཡིན་ན་ར་ལེ། སོང་པ་སང་འོ་ཟུག་ཞིག་མ་ནི་ཞུ་ཅེས་སི་མེད། དེ་ནས་ང་ཏང་རྟིང་མ་བི་ཌིའོ་ནས་ཡང་མུ་མཐུད་དེ་མཇལ་ཡིན། ཨ་ནི་ཚང་མ་ལ་ཇུ་ལེ་དང་ཨ་ནི་བཀྲ་ཤིས་བདེ་ལེགས།